ນີ້ແມ່ນເມືອງຂອງເຈົ້າຊີວິດເກົ່າເນາະ ສະໄໝຫຼາຍຮ້ອຍປີ ຫຼາຍພັນປີແລ້ວແຫຼະ. ແຕ່ຢູ່ທາງໃນເມືອງນີ້ນະ ມັນຊິເປັນແບບຕ່ຳ ມັນຊິບໍ່ສູງ ມັນກໍເລີຍເຮັດໃຫ້ໃນເວລານ້ຳຂຶ້ນ ມັນກໍເລີຍຖ້ວມງ່າຍ. ແຕ່ບວກກັບເຂົາເຈົ້າປ່ອຍເຂື່ອນນຳແຫຼະ ມັນກໍເລີຍຖ້ວມງ່າຍຂຶ້ນ. ແຕ່ວ່າຕອນນີ້ກຳລັງນ້ຳລົງລະ ແຕ່ຈັ່ງໃດກໍຊ່າງ ເປັນກຳລັງໃຈໃຫ້ກັບຄົນຫວຽດທຸກຄົນເນາະ ທີ່ວ່າຖືກອຸທົກກະໄພ ຄືນ້ຳຖ້ວມແບບນີ້ຫັ້ນນະ. ເຮົາເຂົ້າໃຈເລີຍວ່າມັນຕ້ອງມີຄົນທີ່ວ່າເຂົາເຈົ້າແບບຫາເຊົ້າກິນຄ່ຳນະ ຕ້ອງລຳບາກຂະໜາດໃດ. ເປັນກຳລັງໃຈໃຫ້ຄົນຫວຽດທຸກຄົນ. ໜ້າຈະລ້າງ. ໃນທີ່ສຸດເຮົາກໍຊອກຮ້ານອາຫານໄດ້ເນາະ ພໍດີເປັນອາຫານສວຍເລີຍ. ວິທີກິນຂອງຢູ່ຫວຽດນາມເນາະ ຊິມີເປັນຖ້ວຍນ້ອຍ ແລ້ວກໍໄມ້ຖູກ ຈະບໍ່ມີບ່ວງຄືແບບຢູ່ບ້ານເຮົາ. ແລ້ວການກິນຂອງເພິ່ນນີ້ກໍຊິ ຄືຍົກຕົວຢ່າງ ຈັບມາຊີ້ເນາະ ແລ້ວກິນກັບເຂົ້າຊີ້ເລີຍ. ນີ້ ສຳລັບກິນເຂົ້າຢູ່ຫວຽດນາມເນາະ ເຂົ້າຫັ້ນເຂົາເຈົ້າຊິເອົາມາຕາມຫຼັງ ໃຫ້ເຮົາກິນອາຫານເບິດກ່ອນ ໃຫ້ເຮົາກິນອາຫານແຊບໆກ່ອນ. ແຕ່ວ່າໂຕນີ້ເຮົາສັ່ງເຂົ້າມາພ້ອມເລີຍ ເຮົາກໍໄດ້ກິນເຂົ້າໄປກັບອາຫານພ້ອມກັນເລີຍ. ຕອນນີ້ເຮົາກໍຢູ່ທີ່ພະລາຊະວັງເຫວເນາະ ດຽວເອື້ອຍຊິພາຍ່າງລອບໆເບິ່ງວ່າພະລາຊະວັງເຫວຊິມີຫຍັງແດ່ ແຕ່ວ່າເຮົາຊິບໍ່ໄດ້ເຂົ້າໄປໃນ ເພາະຢູ່ໃນມັນກໍບໍ່ໄດ້ມີຫຍັງຫຼາຍ ມີແຕ່ປະມານແບບວ່າມີຕັ່ງເກົ່າ ຊຸດເກົ່າໆ ໃຫ້ເຮົາເຊົ່າຊຸດເພື່ອທີ່ຈະຖ່າຍຮູບ. ຕອນນີ້ເຮົາກຳລັງຍ່າງຜ່ານຂົວທີ່ຈະເຂົ້າພະລາຊະວັງຢູ່ ໄປກັນເລີຍ. ຕອນນີ້ນ້ຳກະຂຶ້ນສູງແຮງ ແຕ່ວ່າລົງແດ່ລະ ລົງຈາກມື້ຄືນນີ້ຫຼາຍ ເພາະມື້ຄືນນີ້ໜ້າຈະຂຶ້ນສູງກວ່ານີ້ ມື້ນີ້ເລີ່ມລົງ. ມື້ນີ້ແມ່ນເອື້ອຍພາມາຈົວທຽນໝູຂອງເຫວເນາະ ເປັນວັດທີ່ດັ້ງເດີມ ໜ້າຈະຫຼັກຮ້ອຍປີຂຶ້ນເມືອ ແຕ່ວ່າປະຫວັດຂອງເພິ່ນເອື້ອຍກະບໍ່ໄດ້ຮູ້ແຈ້ງວ່າກ່ຽວກັບອີ່ຫຍັງເປັນມາແບບໃດ ແຕ່ວ່າທີ່ພາມາຍ້ອນວ່າເພິ່ນເປັນວັດທີ່ເກົ່າແກ່ ຢາກເຫັນວັດທະນະທຳຂອງຫວຽດວ່າເພິ່ນເປັນແບບໃດ ເພາະເອື້ອຍເອງກະເປັນລູກຫຼານຂອງຄົນຫວຽດ ຖືເຊື້ອຊາດຫວຽດນາມເນາະ ແຕ່ກະສັນຊາດລາວ ເປັນຄົນລາວເຮົານີ້ແຫຼະ ແຕ່ວ່າມີເຊື້ອເປັນຄົນຫວຽດ ກໍເລີຍຢາກໃຫ້ທຸກຄົນເບິ່ງວ່າຫວຽດນາມເຂົາເຈົ້າພັດທະນາແນວໃດ, ການດຳລົງຊີວິດເຂົາແບບໃດ, ເຂົາມີຄວາມສູ້ຊົນອົດທົນແນວໃດ. ເພາະສະນັ້ນ ອີ່ຫຍັງກະຊ່າງເປັນກຳລັງໃຈໃຫ້ທຸກຄົນເນາະ, ໃຫ້ຜ່ານຜ່າອຸປະສັກໃນຊ່ວງວິກິດນີ້ ຜ່ານໃຫ້ໄດ້ທຸກຄົນ. Em xin lại nữa một lần vì mới đây nó không được vào. Dạ rồi. Vâng. Xin lỗi, anh là tên gì vậy ạ? Dạ, em là Phi Hồng. Em là một bạn lái xe và hướng dẫn hỗ trợ cho khách trong những tour tham quan Đà Nẵng, Hội An, Ba Na. và các cái điểm city tour trên toàn bộ thành phố Đà Nẵng. Đồng thời em có thể đưa khách đi tham quan tất cả các điểm tham quan du lịch tại Huế. Ngoài ra thì em có thể hỗ trợ cho khách trong những tour đi Sapa, đi Hà Nội và một số tỉnh thành khác trên toàn bộ đất nước Việt Nam. Em chuyên phục vụ cho các cái tour khách đến từ Thái Lan, Lào, Campuchia và Hàn Quốc, cũng như một số nước phương Tây khác. Là anh có công ty của anh tự riêng ở Đà Nẵng đúng không? Đúng rồi, Hồng sẽ hỗ trợ, thứ nhất là Hồng làm những cái tour khách đoàn và khách lẻ, đồng thời có một công ty tại Đà Nẵng sẽ hỗ trợ cho mình. Về phần Hồng thì Hồng sẽ hỗ trợ cho du khách trong việc đi lại và hướng khách đến những điểm ăn uống, những món ăn đặc sản của người dân địa phương. Những nơi đó thường hay rất đậm đà bản chất dân tộc của người dân Việt Nam. Vâng. Nếu mà có người muốn liên hệ và muốn đi về tham quan Việt Nam, mình sẽ liên lạc với anh Hồng kiểu nào? Dạ, có thể liên lạc qua Hồng, ví dụ như là KakaoTalk, Facebook, Messenger hoặc là Line, hoặc WhatsApp hoặc là WeChat. Vâng, kiểu vậy thì chút nữa em xin cái địa chỉ của anh để lại để em để liên quan đến anh khi mà khách muốn đi du lịch ở Việt Nam hay là ở Sapa, ở Huế, ở Đà Nẵng. Dạ vâng. Trong là trong Việt Nam mình, đúng không? Ở đâu cũng được. Dạ đúng rồi, trên toàn bộ lãnh thổ Việt Nam. Thì những tỉnh thành Hồng sẽ có những đơn vị tour du lịch để liên kết và hỗ trợ cho du khách trong toàn bộ lãnh thổ Việt Nam. Vâng. Ok. Dạ rồi, em xin cảm ơn. Vâng, em cảm ơn anh Hùng nhiều nhiều. Dạ vâng. Hẹn gặp lại sau nhé. ຕອນນີ້ເອື້ອຍຫັ້ນແມ່ນວ່າໄດ້ສຳພາດອ້າຍຫົງເນາະ, ລາວເປັນໄກ, ລາວມີບໍລິສັດທີ່ວ່າເຮັດກ່ຽວກັບທົວຢູ່ໃນຫວຽດນາມນີ້, ເຮົາສາມາດຕິດຕໍ່ຜ່ານບໍລິສັດລາວໄດ້. ແຕ່ວ່າຖ້າໃຜສົນໃຈສາມາດຕິດຕໍ່ລາວກ່ອນ, ຜ່ານລາວກ່ອນລາວໄດ້ເລີຍ. ເອື້ອຍແອມໄປໃສເອື້ອຍແອມ? ຕອນນີ້ຫວາ? ຕອນນີ້ເອື້ອຍກະກຳລັງຊິໄປໄຫວ້ບັນພະບຸລຸດ. ໄຫວ້ບັນພະບຸລຸດເນາະ. ເຖິງລະ ໄປ. ຕອນນີ້ເຮົາມາຮອດສະຖານທີ່ທີ່ໄປໄຫວ້ບັນພະບຸລຸດ ໄຫວ້ບັນພະບຸລຸດຂອງເອື້ອຍແອມເນາະ. ຕົວນີ້ກໍຄືສຸສານນັ້ນແຫຼະ. ເຊິ່ງວ່າເປັນລຸງແມ່ນບໍ່? ແມ່ນ ເປັນລຸງ ເປັນອ້າຍຂອງພໍ່ ເປັນພໍ່ຂອງອ້າຍທີ່ຍ່າງໄປນຳຫັ້ນນະ ອ້າຍທີ່ໄປນຳເຮົາຫັ້ນນະ ບໍ່? ເປັນອ້າຍຂອງພໍ່ເອື້ອຍແອມ ກໍຄືເປັນລຸງຂອງເອື້ອຍແອມເນາະ ແລ້ວກໍເປັນພໍ່ຂອງອ້າຍຜູ້ທີ່ລາວມານຳນີ້ ກໍຄືເປັນນ້ອງເອື້ອຍແອມ ກໍຄືເປັນຍາດພີ່ນ້ອງກັນ. ແລ້ວສຸສານກໍຢູ່ທາງຝັ່ງເຮົາ ເຊິ່ງທາງເຂົ້າມາກໍອາດຈະເປັນຍາກ. ຮ້ານນີ້ເອື້ອຍມັກມາກິນຕະຫຼອດບໍ່ ຫຼືຈັ່ງໃດ? ຕອນຍັງນ້ອຍ ທີ່ມາກັບຄອບຄົວຈະນອນໂຮງແຮມຂ້າງໜ້ານີ້ ແລ້ວກໍຂ້າມມາກິນຢູ່ນີ້ ກິນຕະຫຼອດ. ແຕ່ດຽວນີ້ໂຮງແຮມເຂົາໜ້າຈະໃກ້ເຈັ້ງລະ. ຖ້າຈື່ຄວາມໄດ້ໜ້າຈະ 6-7 ປີກໍໄດ້ມາລະ ຫວຽດນາມ. ແບບ ເອື້ອຍແອມມາເມືອງນີ້ມາເຮັດຫຍັງສ່ວນໃຫຍ່? ບັນພະບຸລຸດຢູ່ນີ້ ພໍ່ກັບແມ່ກໍເລີຍພາມາໄຫວ້. ຕອນນີ້ເຮົາກຳລັງຊິໄປໃສ? ອໍ ຕອນນີ້ເຮົາຊິໄປກິນນ້ຳຫວານເນາະ. ສ່ວນຫຼາຍໄວລຸ້ນຂອງຫວຽດນາມເນາະ ຈະມັກພາກັນມາກິນໃນຕອນແລງ ນັ່ງລົມກັນ ຫຼືວ່າຫຍັງຕ່າງໆ. ຮ້ານລັບ ຮ້ານນີ້ແມ່ນຮ້ານລັບ ແຕ່ວ່າຂຶ້ນຊື່ຂອງຫວຍແມ່ນວ່າໃຜທີ່ມາແລ້ວຮູ້ຈັກແລ້ວຕ້ອງມາກິນຮ້ານນີ້ ເຂົາບອກວ່າແຊບ. ອໍ ແຕ່ວ່າມື້ນີ້ເຂົາເຈົ້າປິດ ນ້ຳຖ້ວມ. ອ້າວ ແລ້ວດຽວໄປກິນຮ້ານໃໝ່. ຕອນນີ້ເຮົາກໍມາກິນນ້ຳຫວານ ຮ້ານນີ້ໄດ້ກິນຕັ້ງແຕ່ນ້ອຍໆ ນ້ຳຫວານນີ້ ລວມຮອດມີ 20 ຢ່າງ ແຕ່ໃນ 20 ຢ່າງນີ້ນະ ມັນຊິມີອີກຢ່າງໜຶ່ງທີ່ເອື້ອຍບໍ່ກິນກໍຄື ນ້ຳຫວານໝູອັງ ນ້ຳຫວານໝູອັງ ແຕ່ເອື້ອຍບໍ່ໄດ້ເອົາ ຍັງກິນບໍ່ລົງ. ໝູ ເຈ້ເຮົາໄປແລ້ວຈິນຕະນາກັນ. ນີ້ໃນມືຖືນະ. Dạ vâng. Thì em có một cái món quà thì anh được nhận cho một người shipper người ta đem tới cho mình, thì người ta muốn gửi đến món quà đó cho chị. Yeah. Yeah. It's for you? ຂອງພີ່ ຢາກກັບເອີ້ນຢູ່ດຽວນີ້. Dạ rồi. Happy birthday. ໄອ້ຕຸ້ຍ ໄອ້ຕຸ້ຍ ໄອ້ຕຸ້ຍມາເລີຍ ບົດສວດມາ. Thank you ຄ່ະລັກ. ແປັບ ແປັບ. ເລືອກທີ່ດີແລ້ວ ເລືອກທີ່ດີແລ້ວ. ສາ ສາທຸ. ເຊີໄພຣອບທີສາມ. ອັນນີ້ແມ່ນແນວຕົວບົງການ. ຈັ່ງໃດແອມ? ອ້າຍສັ່ງໃຫ້ເຮັດແມ່ນບໍ່? ບໍ່ ບໍ່ໄດ້ສັ່ງຫຍັງນະ. ໄດ້ລະມັນບໍ່ Thank you ຄ່ະ. ສາທຸ ສາທຸ ສຸຂະພາບແຂງແຮງ ແຂງແຮງເດີ. ຍັງບໍ່ໄດ້ເອົາຊ້ຳ. Love you. Thank you. ໃສ່ເຖິງຂັ້ນວ່າ ຄົນຢູ່ໂຮງແຮມເອົາຂຶ້ນມາເລີຍບໍ່? ມັນຕ້ອງເຮັດໃຫ້ສົມຈິງ. ສົມຈິງ. ການສະແດງທັງນັ້ນລະ. ຮະ? ກຽມບົດດ່າໃສ່ເຮົາເຕັມໆ. ໄລ່ຈະອອກແລ້ວເດີ. ໄມ່ກ່ຽວກັບພວກເຂົາສາມຄົນ ແຕ່ພີ່ສັ່ງພວກເຂົາສາມຄົນ. ບໍ່ ບໍ່ໄດ້ສັ່ງ. ເອົາມາແຕ່ພຸ້ນເລີຍຫວາ? ອ້າຍຈອນສັນລາວຕັ້ງໃຈເຮັດໃຫ້ເຈົ້າຢູ່. ລາວສັ່ງຢູ່ຮ້ານນອກ ຝາກມາ ໂດຍທີ່ພວກເຮົາກໍບໍ່ຮູ້. ພວກເຮົາໄປເຫັນກ່ອນຊື່ໆ. ພີ່ສັ່ງອອນລາຍໃຫ້ເອົາມາສົ່ງແອມທີ່ນີ້. ເກືອບແລ້ວພີ່ແອມອະ ປ່ຽນໂຮງແຮມກະທັນຫັນ. ໜູກໍສົ່ງເສັດ ທີ່ພີ່ແອມຫັນມາເມື່ອວານ ພີ່ແອມບອກວ່າ ມີພິລຸດນະຄຸນແນນ. ສວຍແລ້ວ ພີ່ ສວຍແລ້ວນາຍ ກູປ່ຽນໂຮງແຮມ ໄງດີວະ ພີ່ບອກພີ່ຕາສັກ ເດັກກໍສົ່ງໄປໃໝ່ເນຍ. ຄົນນີ້ມີພິລຸດ ຮູ້ກ່ອນໝູ່ເລີຍ ຮູ້ກ່ອນໝູ່ແຕ່ບໍ່ບອກໃຜ. ຄ່ະ. ທີ່ຈະສົ່ງໄປທີ່ໂຮງແຮມທີ່ຫວຍນີ້ແຫຼະ. ເຊັກຄິວໄປນອນແຄ່ຄືນດຽວ. ໂຮງແຮມ ໂຮງແຮມເກົ່າອະຄ່ະ ອັນນີ້ຄືໂຮງແຮມໃໝ່ທີ່ພີ່ແອມປ່ຽນກະທັນຫັນເມື່ອຄືນ ຈຳໄດ້ໃຊ່ໄໝຄະ? ໃຊ່ ໜູອະສົ່ງໂລເຄຊັນໃຫ້ພີ່ຈອນສັນວ່າ ຕອນແລກໆຈະສົ່ງໄປເຖິງຫວຍ. ອ່າຮະ ສົ່ງໄປເຖິງຫວຍ. ອໍ ວິງ ບິນ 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 ໃຊ່ ບິນ. ອ່າຮະ ຕອນແລກໆຈະນອນສອງຄືນທີ່ບິນ. ໃຊ່ ສັ່ງໃຫ້ເຂົາສົ່ງມາ. ດີນະ ມາໂນດີທັນ ໄມ່ເຫັນກັບໄປຫາໜ່ອຍ. ທຣິບນີ້ເຮົາກໍຊິພາມາກິນເຂົ້າປຸ້ນເນາະ ດັ້ງເດີມຂອງຫວຍ ແລ້ວເພິ່ນຊື່ແມ່ຕີ ກໍຄືແມ່ເຖົ້າຕີເນາະ. ພາສາລາວເຮົາ ແລ້ວກະເຂົ້າປຸ້ນເພິ່ນຫັ້ນເປີດມາຫຼາຍສິບປີລະ ເພິ່ນຢູ່ຕະຫຼາດດອງບາ ເພິ່ນຢູ່ເຈີດອງບາ. ອັນນີ້ແມ່ນເຂົ້າປຸ້ນເພິ່ນ ນີ້. ມັນຊິອອກນ້ຳຊຸບຫວານ ແຕ່ບໍ່ແມ່ນຫວານນ້ຳຕານ ແຕ່ຫວານກະດູກ. ຖືວ່າຜ່ານຮ້ານນີ້. ແຊບບໍ່ເອື້ອຍ? ແຊບ. ທຸກຄົນມາເຫວນີ້ຕ້ອງມາຕະຫຼາດເຈີດອງບາເດີ. ເພິ່ນຊິຢູ່ໃກ້ໆກັບຮ້ານຢາເນາະ ກ່ອນຊິຮອດໃນຕະຫຼາດໃຫຍ່ຫັ້ນນະ ແມ່ນວ່າຮອດເພິ່ນກ່ອນ ໃກ້ໆກັບຄິວລົດ ມາເລີຍ. ຫຼັງຈາກກິນແລ້ວຊິໄປໃສຕໍ່ເອື້ອຍ? ຫຼັງຈາກກິນແລ້ວກໍຊິຂຶ້ນຍົນໄປຮ່າໂນ້ຍ ແລ້ວກໍມື້ອື່ນກັບບ້ານ. ຕອນນີ້ເຮົາກໍກັບມາຮອດຮ່າໂນ້ຍຄືນ ເພາະວ່າມື້ອື່ນເຮົາຊິກັບບ້ານ ເພາະວ່າມັນຊິກັບໄວກວ່າເກົ່າ ເພາະວ່າຈາກແຕ່ກີ້ເຮົາວ່າເຮົາຊິໄປເຫວ ດານັງ ແລ້ວກະສະປາ ແຕ່ວ່າພາຍຸຊິເຂົ້າ ເຮົາກໍເລີຍກັບບ້ານກ່ອນ. ມາຮ່າໂນ້ຍຕ້ອງມາກິນຮ້ານນີ້ ກໍຄືຊື່ເພິ່ນພາສາຫວຽດແມ່ນກວານງອນ. ອາຫານເພິ່ນແຊບແທ້ ແນະນຳເລີຍ ມາຮ່າໂນ້ຍຕ້ອງໄປກິນຮ້ານນີ້ ກວານງອນ. ຕອນນີ້ແອມກໍພາມາເນາະ ອັນນີ້ແມ່ນໜອງທີ່ບ່ອນທີ່ເຂົາເຈົ້າເປັນ ເອີ້ນວ່າໃນເອເຣຍຈຸດໃຈກາງແລນມາກຂອງຢູ່ນີ້ເລີຍ ຢູ່ຮ່າໂນ້ຍເລີຍ. ໃກ້ໆນີ້ກໍຊິມີບ່ອນຊັອບປິງ ມີທຸກໆແບຣນເລີຍ ທີ່ວ່າຢູ່ໄທມີ ຢູ່ນີ້ກໍມີເນາະ ຢູ່ບ່ອນນີ້ ໃກ້ຢູ່ໃນນີ້ມີເລີຍ ມີຮ້ານຂະໜົມ ແລ້ວກະມີຮ້ານກາເຟ ແລ້ວຢູ່ນີ້ເປັນບ່ອນທີ່ວ່າອອກກຳລັງກາຍຂອງເຂົາເຈົ້າ ຄົນເມືອງເຂົາເຈົ້າມາອອກກຳລັງກາຍຢູ່ໃນສວນນີ້. ແລ້ວກະໜອງໃຫຍ່ເຕີບໃດ໋ ສະໄໝແຕ່ກີ້ແມ່ນວ່າມີໂຕເຕົ່າ ກໍຄືໃຊ້ຄຳວ່າພະຍາເຕົ່າກໍເວົ້າໄດ້ ເປັນຫຼາຍຮ້ອຍປີ ເພິ່ນຢູ່ໃນບຶງນີ້ ແຕ່ດຽວນີ້ເພິ່ນເສຍຊີວິດແລ້ວເນາະ. ຕອນນີ້ກໍເປັນບຶງທຳມະດາ ແລ້ວເຂົາກໍເຮັດໃໝ່ ປູກຕົ້ນໄມ້ ຕົ້ນໄມ້ທຸກຢ່າງຂອງເຂົາເປັນສີຂຽວໝົດ ຊຶ່ງວ່າເປັນສິ່ງທີ່ດີໃຫ້ກັບຄົນຕ່າງຊາດມາໄດ້ເຫັນວ່າ ບ້ານເຂົາເປັນເມືອງທີ່ວ່າສະອາດ ແລ້ວກະຊຸ່ມເຢັນ ແລ້ວກະມີຕົ້ນໄມ້ສີຂຽວຂຶ້ນມາຫຼາຍຈັ່ງຊີ້ນະ. ກໍຄືເປັນແລນມາກໜຶ່ງທີ່ວ່າແນະນຳເລີຍ ຖ້າມາຮ່າໂນ້ຍກໍຕ້ອງມານີ້ ເພື່ອວ່າມາຖ່າຍເປັນແລນມາກຂອງມັນ. ຕອນນີ້ເຮົາກໍຈົບທຣິບໃນການເຮັດວຽກ ແລ້ວກໍທ່ອງທ່ຽວແລ້ວເນາະ. ເຈີກັນໃໝ່ອີກເທື່ອໜຶ່ງທຣິບໜ້າເດີ. ກັບລາວກ່ອນເດີ. ສະບາຍດີ.